तप्त कांचन गौरांगी राधे वृंदावनेश्वरी वृषभानुसुते देवी प्रणमामि हरिप्रिये। भगवती राधाराणींकर अभय चरणारविंदरे सेवक सर्वप्रथमे यही मंच उपरु मानसरे शतकोटी दंडवत प्रणाम समर्पण करुछि। पवित्र कार्तिक मासर शुक्ल पक्षर नवमी जहाकू अणा नवमी भाव में समग्र उत्कलवासी माने पालन करती। पवित्र अणा नवमी रे अनंत धामर धामेश्वर विग्रह भगवान अनंत सुंदर आज राधाराणी वेशरे सुसज्जित होती। श्रीपाद दर्शन बद्ध होउछि। से अभय पाद पंकज तले आउ थरे शतकोटी दंडवत विनम्र प्रणाम ये सेवक मंच उपरु समर्पण करुछि। प्रातस्मरणीय सद्गुरु स्वामी परमहंस श्रीमद बाबा बलियांकर अभय चरण को मानसरे वंदना करुछि। पवित्र उत्कल भूखंड तथा आर्यावर्त भारत वर्षर प्रतिटी साधु संत महामनीषी महामानवगणकर अभय चरण को मानसरे भक्तिपूत प्रणति समर्पण करुछि। बलिया विचार ये कार्यक्रम को आपण मानक स्वागत करुछि। ये पवित्र कार्तिकर शुभ प्रभात आपण मानक जीवन पई एक आलोकावह सुखावह स्थिति निर्माण करू। आपण मानकर प्रतिटी मुहूर्त दिव्य मुहूर्त रे परिणत हो ये प्रार्थना सेवक सर्वप्रथम करी। तो आज कार्यक्रम आम पई कौन मार्गदर्शन अच्छी प्रथमे पाठ करिबा। भाषण वक्तृता धन किंबा रूप ये सबू मनीष को बड़ बोली परिचय दिए नहीं। मनीष को बड़ करे तार कर्म। ये संसार रे सामाजिक प्राणी भाव में मनीषर परिचय होची सबुबले स्वतंत्र। कारण मनीषटी जितेबाला ईश्वर तैयारी कले बा मनीष रूपी जीवटी जितेबाला सृष्टि कले तांकर ये विशाल सृष्टि भितरे स्रष्टा मध्य आनंदरे नाची उठिले। कहीं ना मनुष्य होची एकमात्र जीव जे ईश्वरत्व ये सृष्टि ये स्रष्टा ये समस्त विषय रे एकमात्र मनीष ही निजे अवगत हो पारे, गवेषणा करि पारे, नूतन सिद्धांत उपनीत हो पारे, अनुभव रे किछि कथा आनी पारे। ये सबुर सामर्थ्य एकमात्र मनीष पाखरे। जोथि ओडिया भागवत रे कहा गले मनुष्य देहे दिव्य ज्ञान देखी संतोष भगवान जहु मानव सृष्टि कला तहु विश्राम सर्वलीला। तेणु मनीष रूपी जीवटीए ईश्वर तैयारी कर सारला पर से मध्य आनंद हेले। कहीं ना मनीष भितर मनीष पणिया रूपक सद्गुणटा से देई करी पठे जहाँ को आम मानविकता बोली कहू। तेणु मानविकता ही हूँ मनीषर प्रथम धर्म प्रथम प्रवृत्ति प्रथम स्वभाव। तेणु मानविकता को जो जीवन त्याग करि थाए आमे ताकू मनीष बोली कहि परिबा नाही। ताहाकू आमे अमनीष बोली कहू, ताहाकू ही चंडाल बोली कहू, ताहाकू ही खळ मनीष बोली कहू, जोंटी मनीष पड़िया नाही। तेबे प्रतिटी जीवन भितर गोटे दुर्बार भावना थाए मु केमिति समाज भितर प्रतिष्ठित हेबी, मते केमिति मोर गोटे स्वतंत्र परिचय तैयारी हो बा मते समस्ते जानतु, मते समस्ते प्रशंसा करतु, मो जीवनटा कीर्ति मुखरित हो, मु गोटे मान्यगण्य व्यक्ति मानक भितर परिगणित हो। यह हूँ गोटे माने साधारण जीवन छोट ठारू बड़ पर्यंत प्रतिटी मनर यह एक बड़ अभिप्सा। लक्ष्य हो न पारे किंतु बड़ अभिप्सा सुप्त भाव में किसी ना किसी अंश थाए। ताहले आमे अन्य मानक निकटरे निजर परिचय काहाकू नहीं करिबा। धरंतु मोर सुंदर रूप अच्छी बा मो निकटरे अमाप धन अच्छी, मो बापा अजा एमानकर वंशगत सुख्याति आम अंचल रे अच्छी, ताले ताहा ही मोर परिचय हेबो कि। मो अजा जमीदार थिले, बापा दिना केते मु जमीदार घर पुओ बोली कही कि डिंडिम पिटी पिटी चलले, मु किंतु बेरोजगार।
ତିନି ଓଳି ପେଟ ଭର୍ତ୍ତି ଖାଇବା ପାଇଁ ମୋ ପାଖରେ ଅର୍ଥର ସାମର୍ଥ୍ୟ ନାହିଁ, ତାହେଲେ ସେ ବୃଥା ପରିଚୟରୁ ମିଳିବ କ'ଣ ଆମକୁ? ଯେଉଁ ବୃଥା ଡିଣ୍ଡିମ ଆମେ ପିଟୁଛେ ବା ବୃଥା ପରିଚୟ ସମାଜ ବଡ଼ଦାଣ୍ଡରେ ସୃଷ୍ଟି କରୁଛେ, ତା ଦେହରୁ ମିଳିବ କ'ଣ ଆମକୁ? ଆମକୁ ବର୍ତ୍ତମାନକୁ ନେଇ ବଞ୍ଚିବାକୁ ପଡ଼ିବ। ଅତୀତରୁ ଆମେ କେବଳ ଶିକ୍ଷା ଲାଭ କରିପାରିବା, ଆଉ ଏତଦ ଭିତରେ କିଛି କଥା ନୁହେଁ। ଆଉ ଅତୀତକୁ ଯଦି ସ୍ମରଣ କରି କରି ଆମେ ଝୁରି ହେବା, ଭୁଲ, 100% ଭୁଲ। ଅତୀତକୁ ନେଇ ବର୍ତ୍ତମାନକୁ ନଷ୍ଟ କରନା। ଭବିଷ୍ୟତ, ବହୁ ଦୂର ଭବିଷ୍ୟତ କଥାକୁ ଚିନ୍ତା କରି ବର୍ତ୍ତମାନର ସମୟଟାକୁ ମାନେ ଆନନ୍ଦମୟ ମୁହୂର୍ତ୍ତଟାକୁ ନଷ୍ଟ କରନା। ତେଣୁ ଗୁରୁଦେବ ବହୁ ପୂର୍ବରୁ କହିଥିଲେ ଗୋଟେ ତାଙ୍କ ରଚନାରେ, ଅତୀତ ଝୁରନା ଆଗାମୀ ସୋଚନା, ଏଡ଼ି ଦିଅ ଏହି ମନରେ, ପ୍ରତ୍ୟକ୍ଷ କର ମେ ଲାଗି ପଡ଼ ସଦା, ବଳିଆ ମନକୁ ପଚାରେ। ଅତୀତ ଝୁରନା ଆଗାମୀ ସୂଚନା, ଏଡ଼ି ଦିଅ ଏହି ମନରେ। ଅତୀତଟା କ'ଣ ଥିଲା ସେଇଠି କେବଳ ମାନସିକ ସ୍ତରରେ ଭାସିଯାଆନା କିମ୍ବା ଦୂର ଭବିଷ୍ୟତର କଥାରେ ଭାସିଯାଆନା। ପ୍ରତ୍ୟକ୍ଷ କରମେ ଲାଗି ପଡ଼ ସଦା, ବଳିଆ ମନକୁ ପଚାରେ। ତେଣୁ ଆମେ ନିଜକୁ ପଚାରିବା, ମୁଁ ପ୍ରତ୍ୟକ୍ଷ ବାସ୍ତବ କର୍ମ ସହିତ ଯୋଡ଼ି ହେଇଛି କି ନା? ମୁଁ ଅତୀତକୁ ଝୁରି ଝୁରି ଭବିଷ୍ୟତ କଥାକୁ ଚିନ୍ତନ କରି କରି ବର୍ତ୍ତମାନର ଯେଉଁ ସ୍ୱପ୍ନିଳ ରାଜ୍ୟରେ ବୁଲି ବୁଲିକି ବର୍ତ୍ତମାନର ଯେଉଁ ମୂଲ୍ୟବାନତ୍ୱ ଅବସ୍ଥାଟାକୁ ମୁଁ ହ୍ରାସ କରୁନାହିଁ ତ? ବର୍ତ୍ତମାନଟାକୁ ମୁଁ ନଷ୍ଟ କରୁନାହିଁ ତ? ବର୍ତ୍ତମାନର କର୍ମ ଆଉ ସମୟକୁ ମୁଁ ବିଶୃଙ୍ଖଳିତ କରୁନାହିଁ ତ? ଏହା ଏକ ସମୀକ୍ଷାର ବିଷୟ। ତେଣୁ ଗୁରୁଦେବ କହୁଛନ୍ତି, ଧନକୁ ନେଇ କେହି ପରିଚୟ ସୃଷ୍ଟି କରିପାରେ ନା। ଆଜି ଯିଏ ବିରାଟ ଧନୀ, କାଲି ଯେ ଦାଣ୍ଡର ଭିକାରୀ ନ ହେବ କେହି କହିପାରିବେ ନାହିଁ। ଆଜିର ସମାଜ ମୂକ ସାକ୍ଷୀ, ଆଜିର ସମାଜ ମୂକ ସାକ୍ଷୀ। ତେଣୁ ତଥାକଥିତ ଧନୀ, ମୁଁ ତାଙ୍କ ନାଁ ନେଉନି, ତଥାକଥିତ ଭାରତବର୍ଷର ବିଶିଷ୍ଟ ଧନୀ ସିଏ ବର୍ତ୍ତମାନ ଅଛନ୍ତି କେଉଁଠି ନା ଜରା ନିବାସରେ। ଦିବଙ୍ଗତ ହେଇଗଲେଣି ଆମର ଭାରତର ମାନେ ଗୋଟେ ବହୁଚର୍ଚ୍ଚିତ ନିର୍ବାଚନ କମିଶନର TN ଶେଷାନ, ଯିଏ ରାଷ୍ଟ୍ରପତି ମାନେ ନିର୍ବାଚନରେ ବି ସାମିଲ ହେଇଥିଲେ, ହାରିଲେ। କିନ୍ତୁ ନିର୍ବାଚନ କମିଶନର ଭାବରେ ଭାରତବର୍ଷର ସ୍ୱତନ୍ତ୍ର ପରିଚୟ ତାଙ୍କର ଥିଲା। ଶେଷ ଜୀବନ କ'ଣ ହେଲା? ଜରାଶ୍ରମରେ ତାଙ୍କର ଶେଷ ଜୀବନ ନିର୍ବାପିତ ହେଲା। ତାହେଲେ ପଦପଦବୀ ତାଙ୍କର ମାନେ ଉତ୍ତମ ପରିଚୟ ହେଇଛି ତ? ସେ ବ୍ୟକ୍ତିତ୍ୱର ପରିଚୟ ଜରା ନିବାସ କି? ସେ ବ୍ୟକ୍ତିତ୍ୱର ପରିଚୟ ପିଲାମାନଙ୍କ ଦ୍ୱାରା ପ୍ରତ୍ୟାଖ୍ୟାନ ହେବାର ପରିଚୟ କି? ନା। ଆମେ ଆଜି TN ଶେଷାନକୁ ଯଦି ମନେ ରଖିଛୁ ତାଙ୍କ କର୍ମ ପାଇଁ, ନିର୍ବାଚନ ଆୟୋଗ ଗୋଟେ ଅଛି, ତାର ପାୱାର ଏତେ, ତା କ୍ଷମତା ଏତେ, ସେ ଏହା କରିପାରେ, ଏଇ କର୍ମଟା ପାଇଁ ଆମେ ତାଙ୍କୁ ମନେ ରଖିଛୁ, ପଦବୀ ପାଇଁ ନୁହେଁ। କେତେ ଟଙ୍କା ରୋଜଗାର କରୁଥିଲେ ସେଇଥିପାଇଁ ନୁହେଁ। ତାଙ୍କ ପୁଅ ଝିଅ ଜ୍ୱାଇଁ ବୋହୂ କେଉଁ ବିଦେଶରେ କେଉଁ ବିରାଟ ବିରାଟ ପୋଷ୍ଟରେ ଅଛନ୍ତି ତାକୁ ନେଇ କରି ନୁହେଁ, କର୍ମ ପାଇଁ। ଧନକୁ ପଦପଦବୀକୁ ନେଇ ନିଜର ଆତ୍ମ ପରିଚୟ ସୃଷ୍ଟି କରି ହୁଏ ନା। ରୂପକୁ ନେଇକି ତ ଜମା ନୁହଁ, ରୂପକୁ ନେଇ ଜମା ନୁହଁ। ମହାଭାରତର ତ୍ରିଶଙ୍କୁ ଯିଏ ଏଇ ତାର ସୁନ୍ଦର ରୂପଟାକୁ ନେଇ ମରିବା ପାଇଁ ବା ସ୍ୱର୍ଗକୁ ଯିବା ପାଇଁ ଇଚ୍ଛା କରୁଥିଲା। ଆରେ ମଣିଷ, ବାବା କୁହନ୍ତି, ଆରେ ନିଜକୁ ଏତେ ସୁନ୍ଦର ବା ସୁନ୍ଦରୀ ବୋଲି କାହିଁକି ଭାବି ହେଉଛ? ଯଦି 8-10 ଥର ଝାଡ଼ା ହେଇଗଲା, ପତଳା ଝାଡ଼ା, ତୁମର ଚମ ଧୁଡ଼ ଧୁଡ଼ ହେଇଯିବ ସାଙ୍ଗେ ସାଙ୍ଗେ। ବାବାଙ୍କର କଥା ଏମିତିଆ ବଡ଼ ଆନନ୍ଦ ଲାଗେ। ଗୋଟେ ଭଜନ ଲେଖିଥିଲେ, କେତେ ସୁନ୍ଦର ତ ହଜି ଗଲେଣି ମହିରୁ, କେତେ ସୁନ୍ଦରୀ ତ ଚାଲି ଗଲେଣି, ଯେ ଯେତେ ସୁନ୍ଦର ଆସନ୍ତୁ ମହିକୁ, ସବୁ ଦିନେ ନେବେ ମେଲାଣି। ଏହା ଧ୍ରୁବ ସତ୍ୟ। ତେଣୁ ରୂପ ଯୌବନକୁ ନେଇ କିଏ କେତେବେଳେ ଆତ୍ମ ପରିଚୟ ସୃଷ୍ଟି କରିପାରେ ନା। ଆଜିର ଗଣମାଧ୍ୟମରେ ତ ଆପଣମାନେ ଦେଖୁଥିବେ, ଅତୀତର ଯେଉଁମାନେ ବହୁ ସୁନ୍ଦର ସୁନ୍ଦରୀ ବ୍ୟକ୍ତିତ୍ୱମାନେ ଆଜି କେଉଁଭଳି ଅବସ୍ଥାରେ ଦେଖାଯାଉଛନ୍ତି, ଦିନ କେତେଟା ବର୍ଷ ଭିତରେ। ତାହେଲେ କେଉଁ ରୂପ ଯୌବନକୁ ନେଇ ଆପଣମାନେ ମାନେ ଗର୍ବିତ ହେବେ, ନିଜର ପରିଚୟ ସୃଷ୍ଟି କରିବେ?
କେଉଁ ଧନର ପ୍ରାଚୁର୍ଯ୍ୟର ଅହମିକାକୁ ନେଇ ଆପଣମାନେ ନିଜର ସ୍ୱତନ୍ତ୍ର ପରିଚୟ ସୃଷ୍ଟି କରିବେ? କେଉଁ ବଂଶ ଆଭିଜାତୀୟର ପରମ୍ପରାର ଡିଣ୍ଡିମ ପିଟି ଆପଣ ନିଜର ପରିଚୟ ସୃଷ୍ଟି କରିବେ? ଇଏ କୌଣସି କଥା ଆପଣଙ୍କର ପରିଚୟ ସୃଷ୍ଟି କରିପାରିବ ନାହିଁ। ପରିଚୟ ଏକମାତ୍ର ସୃଷ୍ଟି କରିବ ଆପଣ କ'ଣ କର୍ମ କରିଛନ୍ତି। ଆପଣ କ'ଣ କର୍ମ କରିଛନ୍ତି? ଆପଣଙ୍କ ବାପା ଆଇଏଏସ୍ ଅଫିସର ଥିଲେ, ରିଟାୟାର୍ଡ ହେଇକି ମଲେଣି, ତମେ କରୁଛ କ'ଣ? ତେଣୁ ତୁମେ ଯାହା କରୁଛ ସମାଜ ବଡ଼ଦାଣ୍ଡରେ ତୁମ କର୍ମଟା ହିଁ ତୁମର ପରିଚୟ। ଇଏ କୌଣସି କଥା ଆପଣଙ୍କର ପରିଚୟ ରୂପେ ହେଇପାରିବ ନାହିଁ। ହଁ ଅମୁକ ବାବୁଙ୍କର ପୁଅ, ଏଟା କହ ବେକାରୀ, ଏଟା ତା ସହିତ ଏଇ ଶବ୍ଦଟା ଯୋଡ଼ା ହେବ। ଆରେ ସେ ଅମୁକ ବାବୁଙ୍କର ପୁଅ ବା ଯିଏ ସେ ଅମକ ସେକ୍ରେଟାରୀ ଥିଲେ, ଚିଫ୍ ସେକ୍ରେଟାରୀ ଥିଲେ, ସେ ଧମକ ସେକ୍ରେଟାରୀ ଥିଲେ, ଇତ୍ୟାଦି ସବୁ ବଡ଼ ବଡ଼ ପଦବୀ ଆମେ ଯେତେବେଳେ କହିଲୁ, ଚିଫ୍ ଇଞ୍ଜିନିୟର ଥିଲେ, ସେ ପୁଅ ହାଡ଼ା ମଧୁଆଟା ହାଡ଼ା ଗୁଣ୍ଡାଟା ସୁଧୁ ତା ମୁହଁ ଚାହିଁଲେ ଆଗେ ତୁମକୁ ଖାଇବାକୁ ମିଳି। ଯଦି ମୋତେ ଦେଖି ଏଇ ସଂଜ୍ଞା ସୃଷ୍ଟି ହୁଏ ସମାଜରେ, ତାହେଲେ ସେ ଅଯଥା ପରିଚୟରୁ ମିଳିବ ବା କ'ଣ? ତେଣୁ ଧନ ଜୀବନର ପରିଚୟ ନୁହେଁ। ତୁମେ କ'ଣ ମହାରାଜ ବଳିଙ୍କ ଠାରୁ ଅଧିକ ଧନର ଅଧିକାରୀ ନା ଅଧିକ ଦାନୀ? ସେ ଜୀବନ ବି ଦିନେ ନଷ୍ଟ ହୋଇଗଲା। ସେ ପରିଚୟକୁ ନେଇ ସେ ବଞ୍ଚିପାରିଲା ନାହିଁ। ତେଣୁ ଆମକୁ ସେ ତାହା କେତେବେଳେ ଆମର ପରିଚୟ ନୁହେଁ। ମଣିଷ ଜୀବନର ଏକମାତ୍ର ପରିଚୟ ହେଉଛି ତାର କର୍ମ। ମୁଁ କରିଛି କ'ଣ, ଆଉ ସେ କର୍ମଫଳ, କର୍ମ ହିଁ ମୋର ଜୀବନର ମୁଖ ସାକ୍ଷୀ। ଆଜି ଆମେ ଯେଉଁ ବିଶିଷ୍ଟ ମଣିଷମାନଙ୍କୁ ଆପଣ ଦେଖନ୍ତୁ, ଡକ୍ଟର ଏପିଜେ ଅବଦୁଲ କଲାମ, ସମଗ୍ର ବିଶ୍ୱର ମିସାଇଲ ମ୍ୟାନ୍, ଆମର ପୂର୍ବତନ ରାଷ୍ଟ୍ରପତି, ଭାରତବର୍ଷର ଭାରତ ରତ୍ନ ପ୍ରକୃତ ସେ, ତାଙ୍କୁ ଯେଉଁ ଉପାଧି ଦିଆଗଲା ଭାରତ ରତ୍ନ, ଯୋଗ୍ୟ ବ୍ୟକ୍ତି। ବର୍ତ୍ତମାନ ତ ସେ ପ୍ରସଙ୍ଗକୁ ଯିବା ନାହିଁ। ମାନେ ବର୍ତ୍ତମାନ ମୁଖ୍ୟ ପ୍ରସଙ୍ଗ ଗୁଡ଼ାକ, ମୁଖ୍ୟ ପୁରସ୍କାର ଗୁଡ଼ାକ ବି ଏଣେ ତେଣେ ବୁଲିଲାଣି। କିନ୍ତୁ ଡକ୍ଟର ଏପିଜେ ଅବଦୁଲ କଲାମ ବାସ୍ତବରେ ଭାରତ ରତ୍ନ, ବାସ୍ତବରେ ଭାରତ ରତ୍ନ। ସମଗ୍ର ବିଶ୍ୱ ପାଇଁ ଏକ ନୂତନ ଚମକ ସୃଷ୍ଟି କଲେ। ତାହେଲେ ତାଙ୍କ ପରିଚୟଟା କ'ଣ? ତାଙ୍କ ପରିଚୟ ହେଉଛି ତାଙ୍କର କର୍ମ। ତାଙ୍କ ବାପା କେଉଁଠି ପେପର ବିକ୍ରି କରୁଥିଲେ, କେଉଁଠି ଚାହା ଦୋକାନ କରିଥିଲେ, ସେଇଟା ନୁହଁ। ପିଲାଦିନେ ପେପର ସବୁ ଦୁଆର ମୁହଁରେ ହକର କାମ କରୁଥିଲେ, ସାହାଯ୍ୟ କରୁଥିଲେ ଭାଇଙ୍କି, ସେଇଟା ତାଙ୍କର ପରିଚୟ ନୁହେଁ। କେଉଁ ଘରେ ଜନ୍ମ ହେଲେ, କେଉଁ ସ୍ଥାନରେ ଜନ୍ମ ହେଲେ, ଧନ ଅଛି କି ନାହିଁ, ତାଙ୍କର କ'ଣ ଉତ୍ତମ ରୂପ ଥିଲା? ନାହିଁ ତ। କିନ୍ତୁ ବିଶ୍ୱର ଚର୍ଚ୍ଚିତ ବ୍ୟକ୍ତିତ୍ୱ, ସମ୍ମାନାସ୍ପଦ ବ୍ୟକ୍ତିତ୍ୱ, ଆଜି ଆମେ ତାଙ୍କ ନାଁ ସମ୍ମାନର ସହ ନେଉଛେ। ରାମେଶ୍ୱରମରେ ତାଙ୍କ ସମାଧି ନିକଟକୁ ଯେତେବେଳେ ସେବକ ଯାଇଥିଲା, ଆଣ୍ଠେଇ ପଡ଼ି ଈଶ୍ୱରଙ୍କୁ କେବଳ ଏଇ ଅନନ୍ତ ସୁନ୍ଦରଙ୍କୁ କେବଳ ପ୍ରାର୍ଥନା କରିଥିଲେ, ଠାକୁରେ ଏଇଭଳି ବ୍ୟକ୍ତିତ୍ୱଙ୍କୁ ଆଉ ଥରେ ଭାରତକୁ ଫେରାଇ ଆଣ। ଏଇଭଳି ବ୍ୟକ୍ତିତ୍ୱ ଭାରତ ପାଇଁ ଆହୁରି ଆବଶ୍ୟକ ଅଛନ୍ତି। କାହିଁକି ତାଙ୍କ ନାଁକୁ ତାଙ୍କ ମାନେ ଏତେ ଆନନ୍ଦର ସହ ଆମେ ଆଜି ମନେ ପକାଉଛେ? କର୍ମ ପାଇଁ। ଆଜି ବି ନିନ୍ଦିତ ବ୍ୟକ୍ତିତ୍ୱ ଭାରତବର୍ଷରେ କିଛି କମ୍ ନାହିଁ ତ। ତେଣୁ ସେମାନଙ୍କର କର୍ମ ପାଇଁ ସେମାନେ ନିନ୍ଦିତ। ଆଜି ଯିଏ ସମ୍ମାନାସ୍ପଦ ହେଇଛନ୍ତି ତାଙ୍କ କର୍ମ ପାଇଁ, ଆଜି ଯିଏ ନିନ୍ଦିତ ଅପମାନିତ ହେଉଛନ୍ତି କର୍ମ ପାଇଁ। ଭାଷଣ, ଜଣେ ବହୁତ ଭଲ ଭାଷଣ ଦେଉଛି ତେଣୁ ତା ପରିଚୟ ସୃଷ୍ଟି ହେବ। ଜଣେ ଭଲ ପ୍ରବଚନ ଦେଉଛି ସେଇଥିପାଇଁ କ'ଣ ତାର ସୃଷ୍ଟି ହେବ? ବାପା ଟିଭି ପରଦାରେ ଶହ ଶହ ଲୋକ ଏମିତି ପ୍ରବଚନ ଦେଉଛନ୍ତି, ଗଳି ଗଳିରେ ବର୍ତ୍ତମାନ ପ୍ରବଚନ, କେତେ ପ୍ରବଚନ ଦେଉଥିବା ଲୋକ ବନ୍ଧା ହେଇକି ପଡ଼ିଛନ୍ତି ଜେଲରେ। କାହିଁକି? ନିନ୍ଦିତ କର୍ମ ପାଇଁ। ଭାଷଣ ଦେଉଥା, ବହୁତ ଭାଷଣ ଦେଉଥା, ଟିଭିରେ ପରଦାରେ ଲୋକମାନଙ୍କର ବହୁତ ହଉ, କର୍ମଟା କ'ଣ? ଶହ ଶହ ପରା ଭାଷଣ ଦେଉଥିବା ଲୋକ ବନ୍ଧା ହେଇକି ଭିତରେ କାହିଁକି ନା ଜେଲ୍ କାହିଁକି ଯାଇଛନ୍ତି? କିଛି ନା କିଛି ଭୁଲ କାମ ହେଇଛି ବୋଲି ଯାଇଛନ୍ତି ପରା। କ'ଣ ଭଲ କାମ କରିକି ଜେଲ୍ ଗଲେ? ନା, ନିନ୍ଦିତ କର୍ମର ଅଧିକାରୀ ସେ ଜୀବନ ହେଇଛି। ତେଣୁ ଗୁରୁଦେବ ସ୍ପଷ୍ଟ ଭାବରେ କହିଲେ, ଭାଷଣ, ବକ୍ତୃତା, ଧନ କିମ୍ବା ରୂପ ମଣିଷକୁ ବଡ଼ କରେ ନା। ଆଭିଜାତୀୟର ପରିଚୟ ମଣିଷକୁ ବଡ଼ କରେ ନା। ମଣିଷକୁ ବଡ଼ କରେ ତାର କର୍ମ। ତାର କର୍ମ ହିଁ ଆମ ଜୀବନର, କର୍ମ ହିଁ ଆମ ଜୀବନର ପରିଚୟ। ମୁଁ ଭଲ କାମ କରିଛି, ଭଲ ପରିଚୟ ସୃଷ୍ଟି ହେଲା। ମୁଁ ଭୁଲ କାମ କରିଛି, ଭୁଲ ପରିଚୟ ସୃଷ୍ଟି ହେଲା। ବେଳେବେଳେ ପଦବୀର ମୋହରେ ମଣିଷ ଭୁଲ କରେ, କୁସଙ୍ଗରେ ମଣିଷ ଭୁଲ କରେ, ଦୁର୍ବୁଦ୍ଧିରେ ମଣିଷ ଭୁଲ କରେ। କାରଣ ଦେଖନ୍ତୁ, ଧନ ଗୋଟେ ଏଇ ମାନେ କିଛି ଦିନ ପୂର୍ବରୁ ଗୋଟେ ଗୁରୁଦେବଙ୍କ ସହିତ ଏମିତି ଗୋଟେ ଆଳାପ ଆଲୋଚନା ଭିତରେ ଏ ସେବକ ଉପସ୍ଥାପନ କଲା ସେଠି ଏଇ ଯେଉଁ ଅର୍ଥ ବ୍ୟବସ୍ଥାକୁ ନେଇ। ମୁଁ କହିଲି ଅର୍ଥ ଆଜ୍ଞା ଏମିତି ଗୋଟେ ମାନେ ଅର୍ଥର ଗୋଟେ ସାମର୍ଥ୍ୟ ଏମିତି ଲୁଚି କରି ରହିଛି, ଯାହା ନିକଟରେ ଅର୍ଥର ସାମର୍ଥ୍ୟ ବଢ଼େ, ପ୍ରଥମେ ତା ବୁଦ୍ଧିଟା ଦୁର୍ବୁଦ୍ଧିରେ ପରିଣତ ହୁଏ। ସେ ପ୍ରଭାବଟା ସେୟା କରିବ। ତା ଭିତରେ ବି ଯଦି ଦୁର୍ବୁଦ୍ଧିଟାକୁ ଆମେ ସୁବୁଦ୍ଧି ହିସାବରେ ରଖିଲେ, ଆମେ ଭାଗ୍ୟଶାଳୀ ମଣିଷ।
कृपायुक्त जीवन सेतिके बेले हो कारण धनर प्राचुर्यटा सब बेले भोग आड़क टाणे भोग आड़क आकर्षण करे ऐश्वर्य आड़क टाणी निए बुद्धि की दुर्बुद्धि करे कर्म को कुकर्म परिणत करे आम भितर उत्तम वातावरण से सृष्टि करईदेव ना केतेबेले भी करईदेव ना तेणु धन को नहीं मनीष जीवनर परिचय सृष्टि हो पार ना रूप को नहीं सृष्टि हो पार ना वंश आभिजात्य को नहीं परिचय सृष्टि हो पार ना कि भाषण वक्तृत्व को नहीं परिचय सृष्टि हो पार ना एमती केते आइले केते गले किंतु सही माने मनीष हृदय आज भी राजनीति करुचंती जो माने वास्तव सत्कर्मर नायक उत्तम कर्मर नायक सफल कर्मर नायक तेणु आमको सफल कर्मीटी हवा को हम भल कामर कीर्ति मुखरित जीवन भाव में संसार विदाय ना पड़ो कारण एमती कोटी कोटी लोक ये संसार में जन्म होती कोटी कोटी लोक विदाय ने क्या कथा किए मन रखी से जो हाथ गणित लोक मान कथा आज आम मन रखुचु कौन पाई कर्म पाई तेणु आम कर्म ही आमर परिचय हो मो पाखे रूप थाऊ कि न थाऊ आपण देखंतु सामंत चंद्रशेखर पठाणी सामंत त्रिपंड कला राजपुओ से राजपुत्र खंडपड़ा राजांकर सी होचंती पुत्र ओ त्रिपंड कला दांतुड़ा ताले रूप कौन तांकर परिचय थिला तांकर सिद्धांत दर्पण तांको कर्म तांकर परिचय ये कथा मध्य लोक कथा भितर माने दंत कथार अच्छी जिते पठाणी सामंतर विवाहर है राजकुमारी सहित है तो जे विवाह जिते बड़े कौन हटा प्रथम कौन गोटे कौन प्रथम बरणी कौन गोटे हो जाए तापर कौन कन्या पुणी कौन आसे पुणी कौन द्वितीय कौन बरणी हुए से जो आम विवाहर सब जो सिस्टम अच्छी तेणु प्रथम थर जो बर भाव में पठाणी सामंत बसीचंती कुरूप को देखी से सब एड़े एड़े झरका बड़ बड़ झरका नाला छोट छोट झरका सब थिला तो झरकार जो आढ़ुआल कन्या देखती बरर रूप को सी राजी हेले नहीं जे एभली कुरूप विशिष्ट माने सी राजपुओ हो पारे मुझे बह भी ना आ रूपटा एमती गोटे कुरूपटा सेठू बर हो बसी प्रथम बरणी कौन सरला से समय आसले जे राजकुमारी राजी होना आ द्वितीय बरणी केमी हम तेणु अंटे से जो खड़ी गोटालीटा थिला खड़ी गोटालीटा काढ़िले पठाणी सामंत सेठू बर्तमान देखिले तिथि नक्षत्र कौन अच्छी कौ ग्रहर चलन वर्तमान कौन हो सांगे सांगे से बेदी उपर बस कसिले कहले आपण एतिकी समय पर्यंत विवाह कार्य बंद करूँ आतेटा मिंती एते दंड एते लिता परे आपण करिवे से राजकुमारी कहब यही बर व्यतीत मुझे आउ क्या बह भी ना वर्तमान यही ग्रहर प्रभाव में तार बुद्धिटा दुर्बुद्धि परिणत अर्थात ता भीतर जो अभिप्साटा भूल आड़ को टाणी ये समय अतिक्रांत हो गला से ग्रह चलनटा स्थिति जो बदली यही से कन्या ही कह मु बाहा अपेक्षा कले गोटे गोटे कौतूहल भी सृष्टि है समस्त अपेक्षा कले से समय अतिक्रांत है से अतिक्रांत हो सारापर पठाणी सामंत कहले पुरोहित आपण आरंभ करूँ पुणी श्लोक आरंभ है मंत्र उच्चारण आरंभ है अपर पक्ष जो कन्या टिके पूर्व मना करता से ही कहला यही सुपुत्र को मुझे सुपुत्र राजकुमार को ही मुझे बह हेले मत ताले यह कौन सेठी कौन रूप को देखिके राजकुमारी राजी होते ना तांको भितर जो भावना सृष्टि होता क्या नहीं समग्र विश्वर एक विस्मय सामंत चंद्रशेखर ओडिशा माटीर संतान उत्कल भूमिर दाया तो आमर गर्वित तो तेणु आज भी तांकर सिद्धांत दर्पण समस्त सिद्धांत को सृष्टि करी जाइछि तेणु कर्म ही होउछि तांकर परिचय तेणु आम कर्म भी आमर परिचय हो आमर उत्तम कर्म बा सुचिंतित कर्म आम जीवनर परिचय है अनेक दिन पर्यंत आम भी तो संसार नथिबा आज पठाणी सामंत नहांती वाल्मीकि ऋषि आज अछंती महर्षि वाल्मीकि ना किंतु पवित्र रामायण ग्रंथ अच्छी जे पर्यंत रामायण ग्रंथ अच्छी से पर्यंत महर्षि वाल्मीकि बंचिचंती ये संसार स्थूल देह न थाऊ आमे सेमिति स्थूल देह ये संसार आमे जाई थाई पारिथिबा किंतु आम कर्म ही आमर परिचय सृष्टि करी करी चली महर्षि कालिदास आज अछंती नहांती कालिदास नहांती कालिदासकर ग्रंथ किंतु जे पर्यंत अच्छी से पर्यंत कालिदास जीवित
कृति केतेबेले मरी जाए ना, कर्म केतेबेले मरी जाए ना। कोणार्क देखो हजार हजार वर्ष पूर्व तैयारी होईची, ताकू जे तैयारी करथिले आज बंचिचंती केही नाहांती, किंतु करा जाइथिबा कर्म कीर्ति स्वरूप रे आज तांकर स्वाक्षर को बहन करूछ, आज बंची रखिछि। तेणु कर्म ही जीवनर वास्तव परिचय। सेठी रूप परिचय नुहे, धन परिचय नुहे, यौवनर उद्दामता सेठी परिचय नुहे, बा वंश गौरव भाषण वक्तृता ये किछि केही परिचय नुहे। परिचय होउछि हमर कर्म। तेणु आम कर्म को नहीं आमर परिचय सृष्टि करिबा। कथा पेट रखी। जय गुरुदेव।